ดอบเวมควาติตโกเคเลตติโอบามุตาพุอุสุคลีตุเวทอบุริกิตินิยามิวราลาเซมเทเบิลวิโตคิกโตคิซิตอนีเนลอปะกกโดนารอสุกมุตโกฮินิริบาเลนคุนอตาวอตสุบุริกิยิกเตเคเนมิวราเปลีลูกาสะดุคุสะบุตโตตะลือเยเนลอပမေလူထဲတတတော်တံပလတခါတော့တတူရတဝမေတူတော့ပါပါနေအဘလူတူလို့ပါခေါ်ပါတဆောက်တော့လေပကဟိလပနောတာခေါ်နေဥဒထဲမှုဘွေဥပနေတခါလာမင်းနီလပပလဲဂျွာကိုပစီလဥပနေနေတလဲပကရမတော့တလဲပကရမတဖာနေမေတ္တာမနုလေပမတာဂိလဥပနေနေเกทอตากมาละบัวตะสักตอเพลกิเพลกิตะกิละปกรมานิมอปกมาตะกูติกิอุบินิบาสาตะละปกรมาโดปตมะบานิเมตากมาละบัวลอยัวตะตุตะตอตะบลนิทอบุอุสะทะเวดาละปัวละลุบะตะตะพาหอลอลอยัวเมญะนิปะมาสะมัมลุปัวละลุบะตะตะพานิอะเรโดนิดิตะตุตะตอตะบลละပကပတ်လူပေါ်ထွက်တော့ပါဘာသာပမေလူပေါ်ထွက်တာဘလဘာသာကနကီတတကညတကညလပဖခိုမိတုပါနေအခုမြတ်တော့ပါပဖရိစတဲ့ဖာနေမြူပကူပကူတီဦးတော်တတညနာပေါ်လောဒုထော်နေလောဘာသာတပတူပတလပွာခဖခိုနေတူတော်တတကညတတကွပါအဝေသိချိကဆိုင်ခရီပလေပေါ်တပါလော့ဒေအိုဝဒဘူကီတလမှုဘူနီလတ်တပပနောတတတတလတတပမာဘာတိတဖာနီအဝတိပတ္တိပကမဝဒါကဆခရိပလေဘောတိတဖာတော့ခူဝေတကမလဝတိလူတိလောပဖာရိစတဖာတိညာဝေထက်တခါလကဆခရိပလေဘောလအမကမတတတတတဘလတ်ခါနီလောဘာသာလကဆခရိပလေဘောတိတဖာအတတဝီလောဒိုနီအဝတိတတိညာပါပတတတဝီလောဒိုနီဒိုအနန်ဒီနာနန်ဒီလပနောခူတတဝဒလူလပမေလူပေါ်ထွက်တတတတော်တခါတော့တတူကိတာဝမင့်ဥတော်ပါပါနေတပလူတူလပါကောလပောပါကဆာခရီပလဘတ်ဖတတူတလတာအတော်ဘာသာလပဝဲခဲတတူပတလတမတကူတခုတဖို့တအတကူနေလောမောပတလတတူတလတခိတာဝနေပကဒူဘလေအဘလေအော်တကီ